ນີ້ພີ່ນ້ອງ ບ່າວສົມໝາຍມາຮອດເປັນທີ່ລຽບຮ້ອຍແລ້ວພີ່ນ້ອງ ສະໜາມບິນດອນເມືອງ ພີ່ນ້ອງເອີຍ. ເບິ່ງ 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 ເບິ່ງພຸ້ນ ປາດໂທ້ ເຄື່ອງບິນໃຫຍ່ພີ່ນ້ອງເອີຍ. ໂອ້ໂຫ ນີ້ເຫລອ ຂະເໝນຈະແຊງປະເທດໄທພາຍໃນ 10 ປີ. ໂອ້ໂຫ ບ່າວສົມໝາຍບອກຕົງນີ້ເລີຍເນາະວ່າ ຂະເໝນມີປັນຍາແຊງຫຼືເປົ່າຄັບ? ມີປັນຍາແຊງຫຼືເປົ່າຄັບ? ດູ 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 ດູຊິຄັບບອຍນະ. ຝາກເຖິງຂະເໝນທີ່ຍັງປິດຫູປິດຕານະຄັບ ເນີ້ຍ ເນີ້ຍ ເນີ້ຍນະຄັບ ເນີ້ຍ. ດຽວບ່າວສົມໝາຍຈະພາພີ່ໆ ນາໆ ທຸກທ່ານເດີນໄປຮັບຊົມຝັ່ງທາງໂນ້ນນະຄັບ. ນີ້ແຫຼະຄັບ ນີ້ຄືຈະເປັນດ້ານບົນນະຄັບ ຢູ່ທີ່ສະຖານີດອນເມືອງເດີພີ່ນ້ອງເອີຍ. ນີ້ ນີ້ຄັບ ປາດ ສວຍງາມພີ່ນ້ອງເອີຍ ປະເທດໄທ. ເບິ່ງໂຄງສ້າງຫຼັງຄາ ນີ້ຄືສາຍສີແດງເນາະພີ່ນ້ອງ ກະດອນເມືອງເນາະ. ໂອ້ໂຫ ຊານຊາລາ 4 ຊານຊາລາ 3 ເນາະພີ່ນ້ອງ. ໂອ້ ພຸ້ນ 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 ບ່າວສົມໝາຍຊິໃຫ້ເບິ່ງຕອນຂຶ້ນນີ້ແຫຼະພີ່ນ້ອງ. ພຸ້ນ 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 ໂອ້ ຂໍໃຫ້ເດີນທາງໂດຍສະຫວັດດີພາບນະຄັບ. ໄປແລ້ວ ຂະເໝນຈະເອົາອະໄລມາສູ້ປະເທດໄທໄດ້ ໂນ່ນນະຄັບ. ໂອ້ໂຫ ມາອີກແລ້ວຄັບຜົມ. ໂອ້ໂຫ ເນາະ ທຳໄມເຄື່ອງບິນເຍອະແຍະຂະໜາດນີ້ພີ່ນ້ອງ ປະເທດໄທ. ຄວາມຈະເລີນ ຄວາມພັດທະນາຂອງປະເທດໄທນີ້ ໂອ້ໂຫ ດັງໄກທົ່ວອາຊຽນເລີຍນະຄັບເນີ້ຍ. ດູ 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 ໄມ່ຮູ້ມີກີ່ຖ້ຽວ ກີ່ຖ້ຽວແຕ່ລະວັນ ເງິນເຂົ້າປະເທດໄທມະຫາສານມາກເນາະ. ໂອ້ໂຫ ດຶງນັກທ່ອງທ່ຽວເຂົ້າມາທ່ຽວປະເທດໄທ ຖືວ່າສຸດຍອດເລີຍຄັບນະ. ວ້າວ ຄລິບນີ້ກໍມາຫັກໜ້າຂະເໝນໂດຍສະເພາະເລີຍນະຄັບເນີ້ຍ. ເນີ້ຍ ໂອ້ໂຫ ແລ້ວຢ່າສະເໜີໜ້າວ່າຈະແຊງປະເທດໄທໄດ້ນະ ແລ້ວກໍໄມ່ຕ້ອງເຄມທຸກຢ່າງນະຄັບ ຂະເໝນນະ. ຝາກໄວ້ໃຫ້ຄິດນະຄັບ ດູກັນຍາວໆໄປຄັບຜົມເນີ້ຍ. ໂອ້ໂຫ ແຕ່ບ້ານບ່າວສົມໝາຍນີ້ ຖາມວ່າມີບໍ່ ກະມີ ແຕ່ບໍ່ໄດ້ຈະເລີນປານນີ້ເນາະພີ່ນ້ອງ. ບໍ່ໄດ້ດູຖູກປະເທດໂຕເອງເນາະ ແຕ່ບ້ານເຮົາບໍ່ໄດ້ຈະເລີນຄືປະເທດໄທເນາະພີ່ນ້ອງ. ນີ້ ໂອ້ໂຫ ແຕ່ບ້ານເພິ່ນນີ້ ໂອ້ ປະເທດໄທນີ້ຄືຈະເລີນທີ່ສຸດເລີຍນີ້ພີ່ນ້ອງເອີຍ. ບໍ່ວ່າຈະເປັນທາງດ່ວນ ຫຼາຍໆເສັ້ນທາງພີ່ນ້ອງເອີຍ. ໂອ້ ຕາມກັນໄປແລ້ວພີ່ນ້ອງ. ນີ້ຄື ນ້ອຍໆ ໂອ້ ຢາກໄປຖ່າຍໃກ້ໆໃຫ້ພີ່ນ້ອງໄດ້ເບິ່ງໄດ້ຊົມເດ້ເນາະພີ່ນ້ອງເນາະ. ສ່ຳນີ້ກໍໃກ້ ຖືວ່າເປັນບຸນຕາແລ້ວເນາະ ກັບທີ່ວ່າແຮງງານແບບເຮົານີ້ໄດ້ມີບຸນວາສະໜາໄດ້ເຫັນແບບນີ້ ວ່າຖືວ່າສຸດຍອດເນາະພີ່ນ້ອງ. ຖ້າຂະເໝນຄືຊິບໍ່ມີບຸນວາສະໜາໄດ້ເຫັນແລ້ວເນາະພີ່ນ້ອງເນາະ ເພາະວ່າ ແລ້ວກໍບໍ່ມີສິດເຂົ້າມາປະເທດໄທອີກແລ້ວພີ່ນ້ອງເອີຍ ພີ່ນ້ອງເອີຍ. ນີ້ນະ ຄົນພີ່ນ້ອງມາແລ້ວພີ່ນ້ອງ ຊິຂຶ້ນແລ້ວເດ້ພີ່ນ້ອງ. ໂອ້ໂຫ ນີ້ ແປກບ່ອນນີ້ແຫຼະນີ້ ເຫັນບໍ່? ຖາມວ່າແປກບ່ອນໃດ? ບໍ່ມີໝາກພັດ ບໍ່ມີຫຍັງເລີຍ ມັນຄືຂຶ້ນໄດ້ຈັ່ງໃດບັດນີ້? ງົງບໍ່ວ່າສະມາຍ? ງົງແລ້ວບັດນີ້. ໂອ້ ບໍ່ ງົງວ່າມັນບໍ່ມີໃບພັດ ມັນຂຶ້ນໄດ້ຈັ່ງໃດເນາະ? ແມ່ນ. ຄັນຄືແບບວ່າເຮລິຄອບເຕີຫາ ເຂົ້າໃຈຢູ່ເນາະ ແມ່ນ ມັນມີຫົວໝຸ່ນໆເນາະ. ແມ່ນ. ໂອ້ ອັນນີ້ເຮົາບໍ່ຮູ້ເລີຍນີ້ ງົງກັບໂຕນີ້ແຫຼະ. ໃຜຊິວ່າເຮົາໂງ່ກໍຊ່າງເນາະ ຄືເຮົາບໍ່ຮູ້ອີ່ຫຼີອັນນີ້. ເນາະ ບ່າວສົມໝາຍຫາງົງນຳວ່າມັນບໍ່ມີໃບພັດເນາະ. ແມ່ນ ງົງມັນບໍ່ມີໃບພັດ ມັນບິນຂຶ້ນໄດ້ເນາະ. ແມ່ນ ນີ້ພີ່ນ້ອງ. ໂອ້ ມາອີກແລ້ວ ຍັງມາອີກແລ້ວ ມາອີກແລ້ວ. ໂອ້ໂຫ ມີຂຶ້ນມີລົງເນາະ. ອັນນັ້ນກໍຈະເປັນທາງລົງມາເນາະ ທາງນັ້ນເນາະ ຫຼືວ່າໃດໆ. ອັນນີ້ທາງຂຶ້ນເນາະພີ່ນ້ອງ. ນີ້ນະຄັບ ໂອ້ໂຫ ມີຮອດເບກ ມີຮອດອີ່ຫຍັງພຸ້ນເນາະ ມີຄົບເບິດ. ປ້າ ບໍ່ ອັນນີ້ມັນຈະໂຄ້ງມາຈອດບໍ່ລຳນີ້ ຫຼືວ່າມາສົ່ງຜູ້ໂດຍສານບໍ່ ຫຼືວ່າແນວໃດ ເນາະ? ນີ້ໆ ມາແລ້ວ ນີ້ ມາແລ້ວນີ້ ມາສົ່ງຜູ້ໂດຍສານເດ້. ແມ່ນ. ອັນດັບໜຶ່ງຂອງເອເຊຍເນາະ ນີ້ເນາະ ອັນດັບໜຶ່ງຂອງໂລກກໍວ່າໄດ້. ເປັນອັນດັບສອງນະ ອັນດັບສອງທີ່ໃຫຍ່ທີ່ສຸດໃນປະເທດ. ສະໜາມບິນສຸວັນນະພູມມາໃຫຍ່ກວ່ານີ້ ບໍ່? ໂອ້ ນີ້ເນາະ. ອໍ ອັນນີ້ ອໍ ທາງນີ້ຊິຂຶ້ນໄປນີ້ເດ້ວ່າຊັ້ນນະ. ບໍ່? ລຳນີ້ຊິຂຶ້ນໄປທາງນີ້ ເຈີດໄປທາງນີ້. ໂອ້ ນີ້ເນາະ. ອໍ ບ່ອນນີ້ບໍ່ທີ່ວ່າເພິ່ນເອົາເຄື່ອງບິນລົບມາໂຊມາຫຍັງ? ພຸ້ນເດ້ ທ່ານຜູ້ໃດຟັງພຸ້ນເດ້. ນັ້ນບໍ່? ແມ່ນໆ. ໂອ້ ທີ່ຈອດຢູ່ຫັ້ນບໍ່? ແມ່ນ ອັນນັ້ນແມ່ນລະ. ອັນນັ້ນເຄື່ອງບິນລົບບໍ່ຫະ? ເຄື່ອງບິນທີ່ລຳລຽງເຄື່ອງບິນລົບເດ້. ໂອ້ ພຸ້ນເນາະ ພີ່ນ້ອງ. ໂອ້ ກິບຟອກກິບເຟັນຫຍັງຫັ້ນນະ. ເອີ ກິບເຟັນກໍຕ້ອງເຂົ້າໃນເຄື່ອງບິນນັ້ນ ໄປຂະເໝນ. ບໍ່? ໂອ້ ເຄື່ອງບິນກິບເຟັນບໍ່ໄດ້ໃຫຍ່ເດ້. ອໍ ເປັນເຄື່ອງບິນລຳລຽງແບບທະຫານຫຍັງນະ. ອໍ ນີ້ເນາະພີ່ນ້ອງ ເປັນຄັ້ງແລກທີ່ໄດ້ເຫັນເດ້ນີ້ ກໍໄດ້ຮູ້. ເອົາເນາະພີ່ນ້ອງເນາະ ຄລິບນີ້ກໍຝາກພີ່ນ້ອງກົດໄລກົດແຊ ກົດຕິດຕາມໃຫ້ບ່າວສະໝາຍແດ່ເດີຄັບ ເພື່ອເປັນກຳລັງໃຈໄດ້ເຮັດຄລິບຕໍ່ໆໄປເນາະພີ່ນ້ອງເນາະ. ຝາກຂອບຄຸນຂອບຄຸນພີ່ນ້ອງທີ່ເຂົ້າມາຕິດຕາມຮັບຊົມຄລິບຂອງບ່າວສະໝາຍເນາະ. ຄລິບນີ້ກໍຊິຈົບຄລິບໄປພຽງສ່ຳນີ້. ຂໍກ່າວຄຳວ່າສະບາຍດີ ແລະ ສະຫວັດດີຄັບຜົມ.